ສະບາຍດີພີ່ນ້ອງ. ສີເຂົ້າໃໝ່ລົງ ກທມ ໄດ້ສີແຕ່ເຊົ້າປານນີ້ຍັງບໍ່ໄດ້ເຄິ່ງສອບຢູ່. ເຂົ້າບໍ່ຄ່ອຍແຫ້ງ ມັນແຄ້ນເຂົ້າພີ່ນ້ອງເອີຍ. ເພາະວ່າເຂົ້າເຮົາກໍມັນມີໂຕແຫ້ງໂຕບໍ່ແຫ້ງ ແຕ່ວ່າໂຕແຍກໄວ້ໜຶ່ງກະສອບຈະເອົາມາສີນີ້ ມັນບໍ່ຄ່ອຍແຫ້ງ. ອັນແບບວ່າເຂົ້າທີ່ເຮົາວ່າເຮົາກ່ຽວລອດລ່າສຸດ ແລະ ພົນຮຳຫັ້ນນະພີ່ນ້ອງ ມັນກໍເລີຍແບບພວກສີ ເຄື່ອງສີເຂົ້າ ແຄ້ນເຂົ້າ ທ່ຽວແກະທ່ຽວມ້າງຢູ່ວ່າຊັ້ນ. ຕັ້ງແຕ່ເຊົ້າພຸ້ນຍັງບໍ່ພໍເທົ່າໃດຢູ່ ຍັງບໍ່ແລ້ວຢູ່ສອບໜຶ່ງ. ທີ່ຈິງມັນສີແລ້ວຮອດສອງສອບແລ້ວປານນີ້. ອ້າວ ສະບາຍດີຈ້າປ້າລຸງນະແມ. ຢາກໄປທາດໂພນກໍໃຫ້ພໍ່ສີເຂົ້າແລ້ວກ່ອນ. ບ່າວຈອນນະຈະສີເຂົ້າເຈົ້າ ຖືໄປ ບໍ່ໄດ້ເອົາໄປຫຼາຍດອກພີ່ນ້ອງ ເອົາໄປເທົ່າທີ່ ເພາະວ່າມັນໜັກເນາະ. ແລ້ວກະຖ້າເຮົາເອົາໄປຫຼາຍໆ ເພິ່ນກະຊິເກັບເງິນຕ່າງຫາກອີກໄດ໋ ຄ່າຂອງ. ຄືຕອນມາກໍຄືກັນ ເພິ່ນຈະເກັບຕ່າງຫາກ. ຖ້າຖືໄປຫຼາຍກໍເບິດຫຼາຍຫັ້ນນະ. ຖືໄປພໍແຕ່ສ່ຳໃດສ່ຳໜຶ່ງ. ແລ້ວກະນ້າສາວເພິ່ນຢາກໄດ້ເຂົ້າໜຽວ ອັນນີ້ເປັນເຂົ້າໜຽວແຫຼະ ສີເຂົ້າໜຽວໃຫ້ເພິ່ນຫັ້ນແຫຼະ. ເພິ່ນວ່າຢາກໄດ້ຈັກ 2-3 ໂລ ກໍຊິຢ່າແຫຼະພີ່ນ້ອງ ເພາະວ່າເຂົ້າມັນບໍ່ຄ່ອຍແຫ້ງ ແລ້ວເຄື່ອງສີເຂົ້າມັນແຄ້ນ. ອັນເດ້ ໄດ້ສອບທາງຫຼັງພໍ່ມິວກີ້ໜ້ອຍໜຶ່ງນະ ໄດ້ສ່ຳນັ້ນກໍປານໄດ້ຊື່ໆໄປເລີຍ. ແຕ່ສີເຂົ້າອັນນີ້ຢ່າເລີຍ ຊິບໍ່ໄດ້ເບິດກະສອບຊ້ຳຫັ້ນ. ແລ້ວຊິເອົາເຂົ້າເຈົ້າມາສີ. ພໍ່ມິວກີ້ນີ້ບໍ່ມີບ່ອນໜຶ້ງ ແລ້ວເພິ່ນຊິເອົາແຕ່ເຂົ້າເຈົ້າໄປຫຸງເອົາ. ສ່ວນເຂົ້າໜຽວຊິຖືໄປໃຫ້ນ້າສາວ ແບບເຂົ້າໃໝ່ຫັ້ນນະ. ຢ່າເຮັດມັນເດີລູກເດີ ມັນຂົບເດີ. ອີ່ຫຼ້າ ຢ່າເຮັດມັນ ມັນຊິຂົບຫັ້ນ. ມິວ ຊິພາລູກສາວໄປໄຫວ້ພະ ຢ່າສີເຂົ້າຈັກໜ່ອຍ. ຢ່າ ຢ່າລູກ ຢ່າ ຢ່າເຮັດບັກເຊເວັ່ນ ຢ່າ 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 ປ່ອຍ ປ່ອຍ ມັນຊິກັດ ທຳໄມໄວ້. ເດັກນ້ອຍກັບໝານີ້ ໂອ້ຍ ຕ້ອງລະວັງ. ຖ້າບໍ່ລະວັງໝາມັນໃຈຮ້າຍໄປຊີ້ແລ້ວ. ເດັກນ້ອຍມັກເຮັດມັນ. ກໍບໍ່ໄດ້ໄດ້ຫຍັງໄປດອກພີ່ນ້ອງ ມີແຕ່ເຂົ້າໜຽວໄວ້ໃຫ້ນ້າສາວ ແລ້ວກໍເຂົ້າເຈົ້າເພິ່ນຖືໄປຫຸງກິນເອງ ແລ້ວກໍໝາກສົມມໍ ໝາກຂາມເພິ່ນຊິຖືໄປກິນ ແລ້ວກໍປາ ປາທອດ ປາແດດດຽວຢູ່ນິດໜ້ອຍນີ້ແຫຼະ. ລູກສາວກະຍັງບໍ່ຮູ້ເດ້ວ່າພໍ່ຊິໄປນີ້ ໄປມື້ອື່ນນີ້ແຫຼະພີ່ນ້ອງ. ມາສາມມື້ເນາະ ມາຮອດວັນເສົາ ວັນອາທິດ ມື້ນີ້ວັນຈັນ ແລ້ວກະມື້ອື່ນກະໄປ. ຢູ່ເຮືອນສາມມື້ບັດນີ້ ຢູ່ລົດໄປກັບກະສອງຄືນ ກະສຳວ່າຫ້າຄືນແລ້ວມາບ້ານ. ເພາະວ່າເຮົາໄປນີ້ ສົມມຸດເຮົາໄປມື້ອື່ນ ມັນກໍຮອດຕອນເຊົ້າມື້ຮື ຕອນເຊົ້າວັນພຸດ ໄປວັນອັງຄານ ຮອດຕອນເຊົ້າວັນພຸດ. ຄືມື້ໜ້າມາກໍມາຕອນແລງວັນສຸກ ກໍມາຮອດບ້ານເຮົາວັນເສົາ ແບບຊີ້ແຫຼະພີ່ນ້ອງ. ໄປກັບນີ້ກໍເສຍເວລາໄປແລ້ວສອງຄືນເນາະ ເຊເວັ່ນເນາະ. ເອີຍ ຈັກຊິເຮັດແນວໃດ ມິວກີ້ກະ ຂະໜາດພໍ່ ບໍ່ເຫັນພໍ່ໜ້ອຍໜຶ່ງກໍແລ່ນໄຫ້ຫາ ບັດໄປມື້ອື່ນຈັກຊິເຮັດຈັ່ງໃດ. ເວົ້າກັບເພິ່ນໃຫ້ພໍ່ໄປຫາເງິນເດີ ບໍ່ໃຫ້ພໍ່ໄປ. ໂອ້ຍ ບໍ່ໄປບໍ່ໄດ້ດອກ. ປີນີ້ກໍໄດ້ເຂົ້າບໍ່ຫຼາຍພີ່ນ້ອງເອີຍ. ປີແຕ່ເກົ່າຈະໄດ້ເຂົ້າ 100 ກະສອບ 110 ສອບ 110 ປາຍສອບ. ປີນີ້ໄດ້ເຂົ້າ 80 ກະສອບ. ມັນບໍ່ໄດ້ຫຼາຍໄດ໋ 80 ກະສອບນະ ເພາະວ່າຫຍ້າມັນຫຼາຍປີນີ້. ຝົນກໍດີກະດອກກະເດຍ ຊິຂ້າຫຍ້າມັນກໍບໍ່ມີໂອກາດໃຫ້ຂ້ານະ. ເຊເວັ່ນ ເອີຍ ລະວັງຕົກເດີນາງ ລະວັງຕົກເດີລູກ. ເຂົ້າໜຽວໄດ໋ພີ່ນ້ອງ ແຕ່ວ່າເຂົ້າໃໝ່ມັນກໍເປັນສີໝາກຕານ ມີແຕ່ກາກ ຕ້ອງເລືອກເກັບອອກໄດ້ກາກ. ຊ່ຳນີ້ກໍໜັກພໍແຮງເລີຍນະນີ້ ບໍ່ໄດ້ຖືໄປຫຼາຍຊ່ຳນີ້ດອກ. ປະມານ 2-3 ໂລກະໜຶ້ງໄດ້ຫຼາຍເທື່ອແລ້ວພີ່ນ້ອງ. ອັນນີ້ເຂົ້າທີ່ເຮົາກ່ຽວລອບສຸດທ້າຍຫັ້ນແຫຼະ ມັນບໍ່ຄ່ອຍແຫ້ງ ເລີຍສີຍາກຍາກ ມີແຕ່ແຄ້ນ ມີແຕ່ມ້າງເຄື່ອງສີເຂົ້າ ແກະອອກມ້າງອອກເລື້ອຍໆ. ເບິ່ງດົມເບິ່ງຫອມບໍ່? ດຽວໄປໜຶ້ງກິນລອງເບິ່ງເດ້ນີ້. ເຂົ້າທີ່ອັນພໍ່ລຸງທາງມະຫາສາລະຄາມທີ່ເພິ່ນສົ່ງມາໃຫ້ແຫຼະ ແນວພັນເຂົ້າໃໝ່ ຍັງບໍ່ເຄີຍກິນຈັກເທື່ອ. ອີກາແຟຢົດ ມີເຂົ້າກາກແດ່ເລືອກອອກ ເພາະວ່າເຂົ້າໃໝ່ມັນສີຍາກ ຊິປັບເລິກເກີນໄປມັນກະໝຸ່ນຫັ້ນນະພີ່ນ້ອງ. ເຮີ້ຍ ຊິປັບເຄື່ອງສີແຮງມັນກະໝຸ່ນເບິດ ຄັນບໍ່ປັບກະເຂົ້າປາກ ເຂົ້າກາກກະຫຼາຍ. ສີໄປເຄິ່ງສອບນີ້. ຈະພໍມັນຈັ່ງໜັກ ກະສອບເຂົ້າບໍ່ຄ່ອຍແຫ້ງເດ້ເມັດ. ສ່ວນອັນນີ້ກະຊິມັດໄວ້ຄືເກົ່າພີ່ນ້ອງເອີຍ. ລ່ອນໃໝ່ລອບສອງ. ຮະ? ກາກມັນຫຼາຍ ເພິ່ນກະເລີຍມາໃສ່ໃໝ່ລອບສອງ. ມ້າງ ເສຍເວລານຳມ້າງເຄື່ອງ ເຄື່ອງສີເຂົ້າ ແຄ້ນເຂົ້າ. ເບິດນີ້ກະຢ່າແລ້ວນີ້. ໄດ້ສ່ຳນັ້ນແຫຼະພີ່ນ້ອງ ໃນກະສອບໂຕນັ້ນກະຢ່າແຫຼະ. ແລ້ວກະຊິສີເຂົ້າເຈົ້າຕໍ່ ຕອນແລກວ່າຊິສີເບິດນີ້. ຕົກໄດ໋ນາງ ລູກສາວກະຄຸ້ມຢາກໄປໄຫວ້ພະຢູ່ ເລີຍວ່າພໍສີເຂົ້າແລ້ວຈັ່ງໄປ. ວັງຕົກຊານເຫຼົ້າເດີ. ສີເທົ່ານັ້ນແຫຼະ ແລ້ວກະຢ່າ ແລ້ວກະບໍ່ໄດ້ສີເບິດສອບ ຄືຂ້ອຍເວົ້າລະມັນຍາກ ເຂົ້າມັນບໍ່ຄ່ອຍແຫ້ງປານໃດ. ເຂົ້າມີແຕ່ຝົນຕົກຮຳປີນີ້ນະ ແລ້ວກະຊິສີເຂົ້າເຈົ້າ ຖືໄປຢ່າງລະນິດລະໜ້ອຍກະໜັກແລ້ວນະ. ເຂົ້າມັນໜັກເນາະ ຂອງຕຽມໄປກຸງເທບກຸງໄທ. ດອກດາວເຮືອງກະພໍໄດ້ເກັບໄຫວ້ພະພີ່ນ້ອງ ມີບໍ່ກີ່ຕົ້ນຢູ່ເຮືອນ. ຄັນຢູ່ນາມັນເລີ່ມແຫ້ງ ມັນເລີຍເລີ່ມຮ່ວງ ມັນເລີຍ ເພາະວ່າມັນດອກກ່ອນ ມັນກະແຫ້ງກ່ອນຫັ້ນນະ ຢູ່ເຮືອນກຳລັງດອກ. ມາເບິ່ງລູກກາແຟພີ່ນ້ອງ ຍ້າຍມານອນຢູ່ຕາລ່າງ ກະຊິໄດ້ພັກສຽງເອົາເນາະ ເພາະວ່າມັນມີສຽງເພງ. ນີ້ເດ້ ມີເຈົ້າຂອງເບິດແລ້ວແປດໂຕນີ້ ຍ້າຍເພິ່ນມາຢູ່ຕາລ່າງ. ຊ່ວງນີ້ກະອາກາດໜາວ ມື້ວານນີ້ກະຝົນຕົກ ມື້ເຊົ້ານີ້ກະຝົນຕົກ ຫາກະຢຸດນີ້ພີ່ນ້ອງເອີຍ. ນີ້ເຫັນແມ່ມາກະຍິ້ວຍາວ ຍິ້ວຍາວ ຢາກກິນນົມພີ່ນ້ອງເອີຍ. ເກືອບເດືອນແລ້ວນະນີ້ ແຕ່ມັນກະລູກຫຼາຍໂຕ ມັນເລີຍບໍ່ຄ່ອຍອ້ວນປານໃດລູກມັນຫັ້ນນະ. ແຕ່ກະໃຫ້ເຂົ້າແລ້ວ ປັ້ນເຂົ້າໃຫ້ກິນ ໃສ່ກັບໄຂ່ຕົ້ມ ໃສ່ກັບອີ່ຫຍັງ ສາວແພນເຮັດໃຫ້ກິນແຕ່ລະມື້. ມີຄົນຈອງເຂົ້າມາເບິດແລ້ວ. ສ່ວນໂຕອັນສີດຳໆລາຍໆນີ້ຈະຂົນຟູໆແດ່. ສ່ວນໂຕນີ້ນະ ໂຕທີ່ຂ້ອຍຈັບນີ້ ຈະແນມເບິ່ງຄືຈ້ອຍຄືນ້ອຍກວ່າໝູ່ ແຕ່ວ່າໜັກໆ ພີ່ນ້ອງເອີຍ. ເຂົາເອີ້ນໂຕນ້ອຍແໜ້ນໃນຫັ້ນນະ ແບບມັນເບິ່ງຄືວ່າໂຕນ້ອຍ ແຕ່ວ່າມັນໜັກ ນ້ຳໜັກມັນຈະຫຼາຍກວ່າໝູ່ຫັ້ນນະ. ສ່ວນໂຕດຳໆນະ ເບິ່ງຄືໂຕໃຫຍ່ ເພາະວ່າຂົນມັນຟູໆ ມັນນອນໃຫ້ນົມລູກມັນ. ຍິ້ວຍາວ ຍິ້ວຍາວຢູ່ພີ່ນ້ອງເອີຍ. ລ້ຽງໝານ້ອຍ ເພາະວ່າໝາໃນເຮືອນເຮົາມັນຫຼາຍໂຕ ກະເລີຍໃຫ້ຄົນອື່ນໄປນຳ ຄືຂ້ອຍເວົ້າຫັ້ນແຫຼະ ລ້ຽງບໍ່ໄຫວ. ລຳພັງຫົກເຈັດໂຕນີ້ກະ ໂອ້ຍ ເປືອງເຂົ້າບໍ່ໃຫ້ເວົ້າ. ປີນີ້ແຮ່ງໄດ້ເຂົ້າບໍ່ຫຼາຍຊະພີ່ນ້ອງ. ມື້ນີ້ເກືອເປັດເກືອໄກ່ອີກ ໝາອີກ. ແຕ່ໝານີ້ຈະກິນຫຼາຍກວ່າຮອດຄົນຜູ້ໃດພີ່ນ້ອງ. ເຮົາກິນເອງນີ້ນິດໜຶ່ງເຮົາກະອີ່ມແລ້ວ ແຕ່ໝານີ້ ໂອ້ຍ ກິນເທົ່າໃດກະບໍ່ພໍ. ອີກາແຟກະແນມເບິ່ງພໍ່ມິກກີ້ຂຶ້ນໄປເອົາກະສອບເຂົ້າຢູ່ໜ້າເຮືອນ ຊິໄປໄລ່ໜູແລ້ວນີ້ ລູກເຮົາກະກິນ. ເອົາເຂົ້າເຈົ້າ ຊິເອົາເຂົ້າເຈົ້າໃໝ່ ເຂົ້າເຈົ້າ ຮູ້ບໍ່ ເຂົ້າເຈົ້າໃໝ່ປີນີ້ໄດ້ສອງກະສອບພີ່ນ້ອງເອີຍ. ໃສ່ນາສາມສີ່ອັນ ມັນມີແຕ່ຫຍ້າ ມັນບໍ່ມີເຂົ້າເດ້. ອັນນີ້ເຂົ້າເຈົ້າເກົ່າເຫຼືອສອງສອບ ປີທີ່ແລ້ວໄດ້ຫົກສອບເຂົ້າເຈົ້າ ປີນີ້ໄດ້ເຂົ້າເຈົ້າສອງສອບ. ເຂົ້າໜຽວໄດ້ເປັນ 100 ປີນີ້ເຂົ້າເຈົ້າ ເອີຍ ເຂົ້າໜຽວໄດ້ 80. ຍັງເຂົ້າເຈົ້າເກົ່າສອງກະສອບນີ້ແຫຼະ. ອົາໄປສີ່ສອບໜຶ່ງກໍບໍ່ໄດ້ຖືໄປເບິດດອກ ມັນໜັກ ເພາະວ່າຖືເຂົ້າໜຽວຕົວນັ້ນນຳ. ໂອ້ຍ ມັນຕົກແຕກ ປົວພໍແຮງຢູ່. ເຂົ້າເຈົ້າໃໝ່ ເພິ່ນບໍ່ໄດ້ສີ ຢ້ານມັນແຂນອີກ. ຫັດແຫ້ງໄດ໋ເຂົ້າເຈົ້າຫັ້ນ. ໃຜເຮີ້ຍ? ພໍ່ໃຫຍ່ມາ. ເມື່ອມີກີ້ເຫັນພໍ່ໃຫຍ່ ເຫັນພີເຈ ສົງໄສພໍ່ໃຫຍ່ມາແວ່ເຮືອນພີເຈ ພີເຈຂຶ້ນລົດມານຳ. ຜູ້ນີ້ເງາະ ລົ້ມລົງກັບໝ່ອງ ຄຽດ ພໍ່ໃຫຍ່ເອົາພີເຈມານຳຂຶ້ນລົດນຳ ຄຽດ ເດັກນ້ອຍຊີ້ພີ່ນ້ອງເອີຍ. ມັນແຮ່ງ ມື້ກີ້ແຮ່ງຕິດພໍ່ໃຫຍ່ແມ່ໃຫຍ່ ເຫັນເດັກນ້ອຍ ຫຼືວ່າຜູ້ໃດມາອັນວຸ່ນວາຍກັບພໍ່ໃຫຍ່ແມ່ໃຫຍ່ນີ້ ຄຽດແລະເງາະ. ໄປໄດ້ແມ່ລູກ. ອີຫຼ້າເປັນຫຍັງ? ເອີ ພໍແລ້ວ ຈັ່ງພໍ່ພາໄປທາດໂພນຫະ. ຢາກໄປຫຼິ້ນໝາກຫີນ ຢາກມາຫຼິ້ນໝາກຫີນນະ. ຫຼິ້ນໆ ຈະໄດ້ພວກມັນບົດນີ້ ທັງນະ ເຂົາເຈົ້າຫາເອົາອັນໄມ້ພີ່ນ້ອງ ຫຼັງຈາກທີ່ວ່າອັນເຂົາເຈົ້າມາຕັດມາຂົນຕົ້ນຢູຄາໄປເບິດ ມັນກະແປນ. ເອົາ ກະແມ່ເວົ້າຢູ່ ອີຫຼ້າກະນັ່ງຫຼິ້ນໂລດແຫຼະ. ເຂົາເຈົ້າເອົາເບິດເລີຍ ສ່ວນໄມ້ຢູຄາ ສ່ວນປາຍມັນຍາວໆ ເຂົາເຈົ້າກໍຊິບໍ່ເອົາເນາະ. ຊາວບ້ານກໍໄປຫາເອົາ ຫາເອົາແລ້ວຂົນໃສ່ລົດມາໄວ້ເຮັດຮົ້ວບ້າງ ໄວ້ເຮັດພື້ນບ້າງເນາະ ສາລະພັດປະໂຫຍດ. ແບບວ່າໂຕເຂົາເຈົ້າ ໂຕໃຫຍ່ໆ ມັນເຂົາຂົນໄປເບິດຫັ້ນນະ ສ່ວນໂຕສ່ຳໃດສ່ຳໜຶ່ງກໍ ເຂົາເຈົ້າກໍປະ ເຂົາບໍ່ເອົາ ແລ້ວເຮົາກໍສາມາດໄປເອົາໄດ້. ເຂົາຫາເອົາເທົ່າໃດມື້ ແລ້ວເອົາລົດໄປຂົນເອົາ ຍາວໆ ພີ່ນ້ອງ ມາເຮັດຮົ້ວ ເຮັດຮາວຮົ້ວນະ ເຮັດຟອກເຮັດຟືນກໍໄດ້ສາລະພັດປະໂຫຍດ. ຕົ້ນສ່ຳແຂ້ງສ່ຳຂາຍາວໆ ບໍ່ໄດ້ອຶດ. ມິວກີ້ ຄວາມຕິດຜູ້ໃຫຍ່ ຄັນແມ່ນເວລາໄປກ່ຽວເຂົ້ານີ້ ບໍ່ໄດ້ຢາກນອນເດ້ນະ ແບບອອກໄປກ່ຽວເຂົ້າແລ້ວນະ. ແຕ່ຖ້າເຫັນຜູ້ໃຫຍ່ເຂົ້າມາບ້ານ ພັດຢາກໄປນານຳ. ແຕ່ບັດໄປກ່ຽວເຂົ້າ ໄປເຮັດວຽກ ໄປດຳນາ ໄປອີ່ຫຍັງກໍຕາມແຕ່ ຖ້າໄປນາແລ້ວກະບໍ່ຢາກນອນນາ ຢາກເຂົ້າມາບ້ານນຳ. ຖ້າເກີດວ່າເຫັນຜູ້ໃຫຍ່ແມ່ໃຫຍ່ເຂົ້າມາບ້ານເອງ ເພິ່ນຢູ່ເຮືອນຈັ່ງຊີ້ ພັດຢາກໄປນຳ. ໄປໃສນະ ມາແມ່ລູກ. ໝາຊຸມຂ້ອຍກໍມັກມານອນແທ້ໆ ບ່ອນເຮືອນເຂົາເຈົ້ານີ້. ຜູ້ສາວບັກດາມັນບໍ່ມາມື້ນີ້ຫະ ມັນມັກມານອນຢູ່ນີ້ ເຮືອນເຂົາເຈົ້າພີ່ນ້ອງ ເຮືອນແຄມທາງ ເຂົາເຈົ້າຍັງບໍ່ທັນໄດ້ຂຶ້ນ. ອັນນັ້ນຊິເປັນເຮືອນຊຸມຂ້ອຍ ຊຸມບັກດາ ຊຸມບັກຫຍັງຫັ້ນນະ ມາມັກນອນໃນນີ້ ເປັນຈຸດນັດພົບຜູ້ສາວຢູ່ນີ້. ຜູ້ສາວສີແດງບໍ່ມາ ເພິ່ນຖາມຫາຜູ້ສາວບັກດາ ໄດ້ຜູ້ສາວສີແດງ ມັນມັກມາເຈີກັນຢູ່ນີ້ ນອນຄອຍຢູ່ນີ້ ຄອຍລະໆ ກໍບໍ່ວ່າ ບາງທີເຫັນລົດເຂົາເຈົ້າກາຍມາແລ້ວກໍໄລ່ລົດເຂົາ ກໍເລີຍຜູກໄວ້ ກາງເວັນນີ້ຜູກໄວ້ບັກດາ ແລ້ວກໍເດ້ໆ ເຫັນອັນນັ້ນກໍບໍ່ໄດ້ໄດ້ ບັກດາກັບບັກເຊເວັ່ນນະ ແຕ່ບັກເຊເວັ່ນບໍ່ໄດ້ມັດໄວ້ ມັດແຕ່ບັກດາໄວ້ ມັດໃສ່ໂສ້ ແລ້ວກໍໃສ່ເຊືອກຍາວໆ ພໍຄ່ຳແລ້ວກໍປ່ອຍມັນຫັ້ນນະພີ່ນ້ອງ. ກາງເວັນຕື່ນເຊົ້າມາແລ້ວກໍມັດໄວ້ ຊັ້ນລະມັນພາກັນໄລ່ແບ້ ແລ້ວກໍໄລ່ລົດເຂົາເຈົ້າ. ໄປລູກ ໄປ ໄປ ດຶງຂຶ້ນສົ່ງ ໄປເມືອ ໄປ. ໂອເຄເດີພີ່ນ້ອງ ສຳລັບຄລິບນີ້ຂໍຈົບໄວ້ສ່ຳນີ້ເນາະ. ຂອບຄຸນເບິດສູ່ຜູ້ສູ່ຄົນ ຢ່າພາເອົາໝາກຫຍ້າເດ້ຫະ. ພົບພໍ້ຄລິບໜ້າພີ່ນ້ອງ ໄປແລ້ວ ຄລິບນີ້ກໍໄດ້ ສະບາຍດີເດີພີ່ນ້ອງເອີຍ.